ຄັບ ສະຫວັດດີຄັບ ມື້ນີ້ກໍໄດ້ເຂົ້າມາຢ້ຽມຊົມເຮືອນປ້າຫົງ ຫຼື ຍາຍຫົງຄັບຜົມ. ມື້ນີ້ຂໍອະນຸຍາດເພິ່ນແຫຼະ ເຂົ້າມາຖ່າຍທຳ ດອກໄມ້ກໍງາມ ເບິ່ງແດ່ພຸ້ນນະ ຜັກສວນຄົວກໍຫຼາຍ ເບິ່ງແດ່ເຮືອນລາວນະ ບໍ່ໄດ້ທຳມະດາ. ຍາຍຫົງກໍບໍ່ໄດ້ທຳມະດາ ເບິ່ງແດ່ ຍັງປະເພນີຄືເກົ່າ ເບິ່ງແດ່ຫັ້ນນະ ຍັດໝອນ. ໂອ້ຍ ຄືເກົ່າ ລາວກໍໄດ້ເອົາງິ້ວເນາະ ງິ້ວຍັດໝອນຄືເກົ່າ. ຕ້ອງຫັນໜ້າມາເບິ່ງດີກວ່າ ເທື່ອເຂົາຈຳບໍ່ໄດ້. ຍັດໝອນຄືເກົ່າ ຍັດໄປແນວໃດ ລູກໃພ້ບໍ່ ຫຼືຊິລູກເຂີຍ? ລູກໃພ້ກໍເອົາ ຄັນມີຜູ້ເອົາ. ຄືໂຕເວົ້າຫັ້ນແຫຼະ ບໍ່ມີຄົນເອົາກໍຢູ່ແຫຼະເນາະ. ພືດຜັກສວນຄົວກໍເບິ່ງແດ່ ໝາກກູດ ໃບໝາກກູດ ໝາກມ່ວງ ໝາກມັນກໍເບິດກິນ. ໝາກມົງໝາກເມົາກໍໄດ້ ບໍ່ ພຸ້ນນະ. ໂອ້ຍ ພືດພັນທັນຍາຫານ ຜັກຫວອກຜັກຫວານກໍພໍໄດ້ຢູ່ໄດ້ກິນ ບໍ່ໄດ້ຂຶ້ນໂຄກຂຶ້ນປ່າ ພີ່ນ້ອງເອີຍ ຢູ່ບ້ານກໍສູງນະ ມ່ວນຢ່າງດຽວ. ວ່າງເວັ້ນຈາກພາລະກິດເຮັດໄຮ່ເຮັດນາແລ້ວກໍແນວນີ້ແຫຼະ ເລາະບາດ. ຜູ້ໃດມັກສາຍເປກໍເບິ່ງແດ່ຫັ້ນນະ ນອນເປຢູ່ນີ້ແຫຼະ ສະບາຍ ສາຍເປເພິ່ນວ່າ. ຊົມດອກໄມ້ສວຍໆງາມໆ. ເອົາ ສ່ຳນີ້ແຫຼະຄັບ.